जितने भी ट्रांसपोर्ट में इन्वॉल्व है, जिन्होंने हर टाइम पे administration, government of India या एडमिनिस्ट्रेशन के साथ शाना बशाना चल के करगिल लड़ाई में भी अपना सर्विस से भी ज़्यादा जो है अपना एक पर्सनल एफर्ट भी दिया था, उन सबको भी मद्देनज़र रखना चाहता है। जो बातें हम जो है लद्दाख ऑटोनॉमी हिल डेवलपमेंट काउंसिल की लीडरशिप के थ्रू से हम जो है ये हम आपसे ये दरख्वास्त करना चाहते हैं कि इसे थोड़ा सा आगे पहुंचाएं। དེ་རིང་གི་ཞག་ག་ང་ཏང་ཊྲན་སི་པོརྚ་ནང་ལེ་ན་དེ་ན་ཡོད་མཁན། དེ་ནང་ནང་ཀོ་མར་ཤལ་ཊྲན་སི་པོརྚ་ཀུན་ནང་མཉམ་པོ་ང་ཏང་ཙམ་ཅིག་ང་ཏང་ལིངཀ་ཡོད། ཚང་མ་ལ་ང་ཏང་དེ་རིང་གོ་མའི་ཞག་ག་ང་ཏང་སི་ཛན་འདི་གོའི་ཀ་དེ་ནས་གི་རི་ཊིང་ཞུས་སེ་ང་ཏང་ཨིན་ཊར་ཨེག་ཤན་སེ་ཤན་ཅིག་ནང་མཉམ་པོ་དོན་ཏང་ཅིག་ནང་མཉམ་པོ་སྐྱོད་ཞུ་ཅེས་ཤིག་མ་ནེ་མ་སྤེ་ར་ཆེན་མོ་ཞིག་མེད་ཞུ། ང་ཏང་རྟེན་འབྲེལ་ལི་སྤེ་ར་ཏེ་ཡོད། དག་ས་ཨོལ་ལ་དྭགས་ཊྲན་སི་པོརྚ་ཨེ་སོ་སི་ཨེ་ཤན་བཙུགས་སེ་སྟིང་ན་ང་ཞ་ལོ་10་ན་ཕར་ལ། དེ་ནས་ཙམ་ཞིག་ང་ཞ་ཊྲན་སི་པོརྚ་ང་ཏང་ཡུ་ནི་ཡན་ཀུན་ནང་མཉམ་པོ་ལས་ཅོད། ལེ་ནང་ཨིན་འགྲོ་ཀར་གིལ་ནང་ཨིན་འགྲོ། མ་དཀའ་ལས་ཆེན་མོ་རིག་ང་ཏང་སི་ཛན་ལེབ་ཨིན་ཅིག་གི་སི་ཛན་མ་ཆུང་ངུ་ནི་ནང་ང་དེ་ནས་ཧོཤ་པོཤ་མ་མང་པོ་ཞིག་ཆད། དེ་འོ་ནི་ཕི་ཡ་ང་ཏང་ཙམ་ཞིག་ཏེ་ཡ་རི་ཨིན། དེ་བས་ཏེ་ཡ་རི་ཙོགས་ལ་ང་ཏང་ཏེ་ཡ་རི་ཅོ་ཅེས་སི་ཕི་ཡ་དེ་ནས་ང་ཞེ་ཨིན་ནའོ་འགོ་ཟུག་གི་ང་ཞེ་ཨི་ནི་ཤེ་ཊིབ་ཙོགས་ཤིག་ང་ཞེ་ནན་ཏེ་ཨིན། དེ་བས་ན་དེ་ནས་ང་ཏང་ཀོན་སརན་ཨོ་ཕི་སེས་ཙམ་ཅིག་ཡོད་ནང་ཁོང་ཀུན་ནང་མཉམ་པོ་དེ་ནས་ཞལ་ལྟ་དེ་རིང་ང་ཏང་ཨི་སོལ་ཇར་རིག་ནང་མཉམ་པོ་ང་ཏང་འགོ་ཟུག་མཛད་ཅེས། དེ་ནས་ཡོང་ཅེས་ཅན་ནི་ནང་ང་ལ་དྭགས་ཡུ་ཊི་ནང་ང་ཏང་ཊྲན་སི་པོརྚ་སི་སི་ཊམ་པོ་མ་རྒྱལ་ལ་རིག་ག་ཟུག་ག་ཅོ་ཨིན། མ་རེ་གུ་ལ་རའིཛ་ཅོས་ཏེ་ང་ཏང་དི་ཀད་མེད་ད་ལ། ཀ་བོ་ང་ཏང་ཚང་མ་ནོ་ལེཇ་སི་ཕི་ཡ་ངས་ཏེ་ཞུས་ཉིན་དྲག། ང་ཞ་ཨི་ཡུ་ནི་ཡན་བདུན་ནི་ནང་ང་ཏག་རི་བན་10,000་10,000་ག་རི་ཞིག་ཡོད། ཀ་10,000་བའི་གྲོང་པ་10,000་ཞིག་ང་ཞེ་ཧྲ་ལད། ཀ་བོ་ཀ་10,000་ཟེར་ན་དེ་ནི་ང་ཏང་མི་འདའ་40000་ཞིག་ང་ཏང་ཨི་ཀ་ན་ཚེ་ཕིད་འགྲུལ་ལ་ནོག། དེ་ན་ཙོགས་ལ་དེ་ནི་ཀར་གིལ་དང་ཡང་ཕི་ལོག་ཀུན་ན་ང་ཞེ་ན་70%་ཅིག་ང་ཞེ་ཌ་རའི་ཝར་ཨིམ་པློའི་ཅོད་སོང་པ། ང་ཞེ་ཊུ་རི་ཛམ་ནང་མཉམ་པོ་ཨིན་ནང་འགྲིག། ང་ཞ་ཨར་མི་ནང་ང་སར་བིས་བཏང་ཅེས་ཨིན་ནང་པུ་ར་གང་མ་བའི་ཀ་ཨིན་ན་ཊྲན་སི་པོར་ཊར་ཚང་ཀ་ང་ཏང་ཐེབས་ཏེ་དེ་ནི་ང་ཏང་ཨི་ཀོ་ཨོ་པ་རེ་ཊིབ་སོ་སའི་ཊི་ཞིག་གི་ཚུལ་ལ་མ་འཇིག་རྟེན་ནི་ནང་ང་ཚང་མའི་སང་ཆེ་ཤོས་ཀོ་ཨོ་པ་རེ་ཊིབ་སོ་སའི་ཊི་ཚུལ་ལ་ང་ཏང་ཕྱག་ལས་མཛད་དེ་ཡོད་དེ་ནོག། ཀ་བོ་ལོ་50་ན་ཕར་ལ་འགྲུལ་ཙ་ན་མ་གཞུང་ང་ང་ཏང་དི་ཀད་དང་མང་པོ་ཡོངས། ཚར་ཕོག་མང་པོ་མ་ཨེགས་པི་རི་ཡནས་མ་རྒྱལ་ལ་རྒྱལ་ལ་བཀོལ་ཏེ་ང་ཏང་སིས་ཊམ་མ་ལྡེ་མོ་མང་པོ་ཏེ་ནོག། ཚར་ཕོག་མང་པོ་ང་ཏང་ཨོ་ཕི་སར་སོ་མ་རིག་སྐྱོད་ཙ་ན་མ་སིས་ཊམ་ཡང་རྒྱ་གར་རི་ཚུལ་ལ་ང་ཏང་ཅ་ལག་མི་འདའ་རིག་ང་ཏང་སོང་སྟངས་ཅ་སི་འཇིགས་སྣང་སྐྱོད་འདུག། དཔེ་སྟངས་ན་ངས་ཞུ་བ་པིན་བར་བར། ང་ཏང་ཊེག་སི་ནི་ཧྲུལ་ལད་ན། ང་ཏང་ཊྲག་ཧྲུལ་ལད་ན། བས་ཧྲུལ་ལད་ན། ཌ་རའི་ཝར་ཅིག་རྒྱ་གར་ལ་ཡོད་མཁན་ཙོགས་ཤིག་གི་ཊ੍ರೀཊ་མེནཊ་ཅོ་ཉན་ཅེས་མི་ནུག་ཞུ་ཅེས་ཨིན་མིན། ཅི་ཞུ་ན་ཚར་ཕོག་མང་པོ་ང་ཞེ་ཌ་རའི་ཝར་མང་པོ་སར་པན་ཅིས་ཡོད་ལེ། ཚར་ཕོག་མང་པོ་ང་ཞེ་འགོ་པ་ཡོད་ལེ། སོང་པ་མ་ཡུལ་ལི་སྐད་གྲགས་ཅན་སྐུ་དྲག་ཅན་ཀུན་ཡང་རང་ངི་ཡོང་སྒོ་སྤེལ་ཅེས་སི་ཕི་ཡ་རང་ངི་རྐང་པའི་ཀ་ལངས་ཅེས་སི་ཕི་ཡ་ག་རི་ཧྲུལ་ལ་མཛད་ད། ཊེག་སི་ཧྲུལ་ལ་མཛད་ད། ཊེམ་པོ་ཧྲུལ་ལ་མཛད་ད། ལེ་ཀིན་ཉམ་པོ་ཉམ་པོ་མ་ཏེ་རྒྱ་གར་རི་སྲོལ་ནང་ཙོགས་ལ་ཌ་རའི་ཝར་རི་ནོག་མ་ཕི་ལོག་ག་ཕོང་ཌ་རའི་ཝར་མ་ལོ་ཞིག་གི་ཚུལ་ལ་ལྟ་ཅེས་སི་སྲོལ་བོ་ང་ཏང་མེད་མཁན་ཅོ་ཅེས་སི་ཕི་ཡ་མ་ལོ་མང་པོ་ན་ཕར་ལ་ང་ཞེ་བརྩོན་འགྲུས་ཅོ་འཇུག་སྤིན། ཏེ་ན་ཙོགས་ལ་དག་ས་ཡུ་ནི་ཡན་གང་མེ་ང་ཏང་ལ་དྭགས་སི་ནང་ང་ནམ་ནམ་ང་ཏང་དམག་འཁྲུག་ཤར། ཏེ་བའི་ནང་ང་ང་ཏང་ཊྲན་སི་པོརྚ་མ་ཀོན་ཊི་བིའུ་ཤན་མ་ཆེན་མོ་ཕུལ་ལ་ནོག། ང་ཏང་དེ་ཤི་ཕི་ཡ་ཞུ་ན། ཏེ་ན་ཙོགས་ལ་སོ་ཤལ་རི་སི་པོན་སི་བི་ལི་ཊིས་ང་ཞེ་ནམ་སང་ཙམ་ཞིག་ནད་པ་མང་པོ་མ་དཀའ་ལས་ཆད། ཏེ་ནེ་ང་ཞེ་ཨེག་དམ་ཨི་མི་ཌི་ཡེཊ་ང་ཞེ་རི་ལིཕ་ཁོང་ང་རོགས་ཕུལ་ཅེས་སི་ང་ཞེ་བརྩོན་འགྲུས་ཅོ་ནོག། ཊུ་རིསྚ་ཀུན་ད་ངས་ཊུ་རི་ཛམ་ང་ཏང་བེག་བོན་ཨིན་ཞུ་ནོག། ཏེ་ན་ཙོགས་ལ་ཊྲན་སི་པོརྚ་ཏེ་བའི་བེག་བོན་ཨིན་ཙོགས་ངས་སམ་མད་པིན། ཀ་བའི་ནང་ང་ང་ཏང་ཊུ་རི་ཛམ་ཙམ་ཞིག་ཡོང་བ་ན་ཌའི་རེཀྚ་གོ་མ་རང་ང་ཏང་ཐུག་ཅེས་པོ་ང་ཏང་ག་རི་ཌ་རའི་ཝར་གུན་ན་ཉམ་པོ་ཐུག་འདུག། ཏེ་གུན་ན་ཉམ་པོ་ང་ཏང་ན་ནིང་ན་ང་ཏང་མ་ཟླ་རེ་རེ་ཙོགས་ང་ཏང་ཊྲེ་ནིང་ཕུལ་པིན། ང་ཏང་ག་ཟུག་ག་ང་ཏང་མེ་སེཇ་རྒྱལ་ལ་ང་ཏང་སོ་སའི་ཊི་མེ་སེཇ་གུན་ཊུ་རིསྚ་གུན་ལ་ཕུལ་ཅེས་ཨིན་སམ་ན་གལ་ཏེ་ང་ཞེ་ཌ་རའི་ཝར་གུན་ཊྲེན་ཅོ་ཟ་དེ་ན་ཤ་ཡད་ཀི་ཁོང་ན་ཉམ་པོ་ཞག་མ་ནམ་གོ་ན་སྐྱོད་མཇུག་ཚུགས་པ་ཁོང་ན་ཉམ་པོ་བཞུགས་སེ་ཏེ་ལོན་ང་ཏང་བཟང་པོ་ཚང་མ་ལོག་སེ་སྐལ་ཉན་ཅེས་འདུག། ཏེ་ཙོགས་ཤིག་ག་མ་མིན་ཞིག་གི་ཚུལ་ལ་ང་ཏང་བཀོལ་ཅེས་སི་ང་ཏང་ཡུ་ཊི་སོ་མའི་ནང་ང་པོ་ལི་སི་རིགས་སྒྲུབ་ཡོད་ན་ཊྲེ་ནིང་རིགས་སལ་ལད་ན་ཏེ་ནེ་ང་ཏང་མི་མ་མང་པོའི་ཡོང་སྒོ་སྤེལ་ཅེས་ནང་ང་ཏང་ཚེ་ཕིད་ཕུལ་ཅེས་པོ་མ་ན་ལ་ང་ཏང་ཨེམ་པློ་ཡི་མེནཊ་ཀྲི་ཨེ་ཤན་པོ་ཅིག་པོ་མ་ན་ལ་ཏེ་ནེ་ཚང་མའི་སང་ལྡེ་མོ་ཅིག་ཅིག་ང་ཏང་ཨིན་ན་ཟུག་གི་ཌེ་ཝེ་ལོབ་མེནཊ་ལ་ཞུ་ན་དག་ས་ཚུགས་པ་ཙམ་ཞིག་ང་ཏང་ཨིན་ཌས་ཊྲི་མང་ཤོས་སྤེང་ན་ལོན་རྒྱལ་ལ་ཅོས་སེ་ནན་ཏེ་ཡོད་ཟེར་ན་ཏེ་ཊྲན་སི་པོརྚ་སོ་སའི་ཊི་ཚང་མས་ནན་ཏེ་ཡོད། ཡང་ཏེ་ཊྲན་སི་པོརྚ་སོ་སའི་ཊི་ཚང་མ་སུ་ཡང་ཌི་ཕོལ་ཊར་མེད་ད་ལ། རང་རང་ངི་པེ་ནེ་ལོན་སྐོགས་ཏེ་བིཛ་ནེས་ཅོ་ཁན་པོ་ས་ཚང་མའི་སང་ཨིན་ཌས་ཊྲི་དྲག་ཤོས་པོ་ཨི་ཊྲན་སི་པོརྚ་ཊར་གུན་ཨིན། ཏེ་ན་ཕི་ཡ་ང་ཞེ་ད་རེ་སྤེ་ར་ཆད་པིན་ལེ། ང་ཏང་ཧིལ་ཀའུན་སིལ་ནང་ང་ན་ནིང་ཞུ་ནིང་ང་ང་ཏང་ཊྲན་སི་པོརྚ་པོརྚ་ཕོ་ལི་ཡོ་ཅིག་ཡང་ཡོད་པིན། དག་ས་ཊྲན་སི་པོརྚ་པོརྚ་ཕོ་ལི་ཡོ་ སུ་ཞིག་ཨིན་ཅེ་ཞུ་ན་ང་ཞ་མ་ཀགས་པོ་མང་པོ་ཏེའུ་ཆ་རུག་ལེ། ཨོ་ཕི་སར་ལྷན་རྒྱས་ནང་ཉམ་པོ་ང་ཏང་ཞལ་ལྟ་སལ་ས་ན་ཁོང་ཁོ་རང་ལོ་གཉིས་སི་ཌིའུ་ཊི་མཛད་ཅེས་ཙོགས་སི་སོ་སོ་ལ་ཁྲལ་ཙོགས་ཤིག་ཡང་སྐྱོད་དུག། དཔེ་ལྟ་ན་མ་དེ་རིང་ངས་མ་ཨབ་སོས་ཙོགས་ཤིག་ང་ཏེའུ་སོང་མ་རིན་ཅན་ཅོས་སེ་བོད་པིན། ཞག་མ་སྔ་ར་ཕ་ལ་ང་རང་བརྩོན་འགྲུས་ཅོས་ཏེ་ང་ཏང་ SSP སཱབ་ན་ DC སཱབ་ན་བཏང་སྟེ་ཊྲན་སི་པོར་ཊ་ཀ་མི་ཤི་ནར་ན་བཏང་སྟེ་ཨི་ཀ་ང་ཏང་གན་ཊ་ཕེད་ཅིག་ང་ཏང་ཨིན་ཊར་ཨེག་ཤན་སོང་སེ་སྟིང་ན་ཐོ་རེ་ན་ང་ཏང་ཀོར་སི་ནང་ཡང་ང་ཏང་མི་ཊིང་རིག་ཅོས་ཏེ་ག་ཟུག་ག་རྒྱལ་ལ་ཅོ་ཉན་ནོག། ཡོང་ཅེས་ཤེས་ནི་ནང་ཏེ་ཙོགས་ངི་ང་ཏང་ཞལ་ལྟ་རིག་ཆེན་སམ་ཨིན་ནང་མི་ཊིང་མང་པོ་ཁོང་ངི་པི་རི་ཕིགས་ཡོད་ཐིག་དུག། ཏེ་ཙོགས་ལ་སྐྱོད་མ་ཐུབ་པ་ཨིན་ཐིག་དུག། མ་ཨིན་ཊེན་ཤ་ནལ་ལི་མ་སྐྱོད་ད་ནོག། ངས་མི་ཞུ། RTO སཱབ་ARTO སཱབ་ངས་ཕོན་ཕུལ་པིན། ཁོང་སི་ཧད་ཁྲིག་བཞུགས་ཏེ་མི་རག། སོང་པ་མ་མང་པོ་ཞིག་ང་ཏང་ག་རེ་བ་ནང་ཉམ་པོ་ཏེའུ་སྐྱོད་མ་ཐུབ། ཨིན་ནང་ག་རིག་འཛིན་བསམ་འཕེལ་ལེ་ཨི་ཀ་སྐྱོད། ཏེ་ནེ་དཔལ་ལྡན་སཱབ་ཨི་ཀ་སྐྱོད། ང་ཏང་པུ་ལིས་ཨོ་ཕི་སར་ཨི་ཀ་སྐྱོད་པ་སང་ན་ང་ཏང་ང་ཚེར་པོག་མང་པོ་ཅི་རུལ་ཅིག་ཡོད་ཅི་བོ་ཀ་ནུན་ཅིག་བྲིས་ཏེ་ཡོད་ཏེའུ་ནང་བཞིན་མེན་པ་ལ་མི་གཅིག་ནང་གཅིག་གི་ང་ཏང་ཀོ་ཨོར་ཌི་ནེ་ཤན་ནི་བཞག་སྟེ་ཨི་ལས་ཚང་མ་ལྡེ་མོ་ཆ་ཅེས་ཨིན་ཐིག་དུག་ཟེར་ཁན་བོ་ང་ཏང་ཚང་མ་ཞུ་ན། ང་ཞའི་ཕྱོགས་ན་ཏེ་ནེ་གོ་ཝར་མེནཊ་ནི་ཨོ་ཕིས་གང་མ་ང་ཞའི་ཨེ་ཤུ་རེནས་ཕུལ་ཅེས་ཨིན། ག་ཨེ་ལ་ཀའི་ནང་ནམ་ཊྲེ་ཕིག་གི་ང་ཏང་ཊྲེ་ནིང་འགྲུལ་ལད། ནམ་ང་ཏང་གོ་ཝར་མེནཊ་ནང་ཉམ་པོ་ང་ཏང་ཀོ་ཨོར་ཌི་ནེ་ཤན་ནི་ནང་ང་ཞའི་དགོས་འདོམས་ནམ་ཡོད་ནང་ཨི་ཡུ་ནི་ཡན་བདུན་པོ་ནང་ཉམ་པོ་ཏེ་ནེ་ཨལ་ཊེ་ང་ཏང་ཀམ་པེཀྚ་སོང་སེ་ང་ཞའི་ཉེ་ཞ་ནང་ཉམ་པོ་མ་ནམ་དགོས་ན་ང་ཞའི་ཀོ་ཨོར་ཌི་ནེ་ཤན་ནང་ཀོ་ཨོ་པ་རེ་ཤན་ཅོ་ཅེས་ཨིན་ཞུས་ཏེ་ཨེ་ཤུ་རེནས་པོ་ཕུལ་ཅེས་ཨིན། ངས་མ་ཨི་ཤུ་མང་པོ་ག་ཞུ་ཅེས་མེན་པིན། སྟིང་ན་ང་ཏང་ཏེ་ནེ་ཚང་མ་ཨོ་ཕིས་ནང་ཉམ་པོ་ང་ཏང་ཨོ་ཕིས་རེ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 ་ཀོན་སརན་ནང་ཉམ་པོ་མཇལ་ཏེ་ཞུ་ཅེས་པིན། ཁ་སྐར་ག་དཔལ་ལྡན་ལེ་ང་ཞའི་ཞུ་ཅེས་ཨིན། དག་ས་ང་ཏང་ ARTO ཨོ་ཕིས་པོ་ཀ་བོའི་ནང་ང་ཨིམ་པློ་ཡིས་མ་ཚང་ང་ཡོད་ཁན་པའི་བཞག་སྟེ་མ་དཀའ་ལས་མ་མང་པོ་ཞིག་ཡོང་དུག་ལེ། ང་ཏང་པར་མ་ནེནཊ་ཨིམ་པློ་ཡིས་མེད་ཁན་པའི་བཞག་སྟེ་ཏེ་ནེ་ཏེ་ཚིར་ཀ་བོའི་ནང་ང་པེ་པར་རི་ཝོརཀས་གུན་ནི་ནང་ང་མ་ཌིས་ཊར་བེནས་མ་མང་པོ་ཡོང་དུག། ཏེ་བོའི་ཕི་ཡ་ཨིམ་པློ་ཡི་ཙམ་ཅིག་དགོས་ཤེས་ཡོད། ན་ནིང་ང་ལ་ད་ང་ཞའི་ཇམ་མུ་ཀ་ཤི་མིར་རི་ནང་ཙ་ན་དཀའ་ལས་ཆེན་དུག་ག་ནོག་བསམ་སྟེ་ང་ཞའི་ཊྲན་སི་པོར་ཊ་ཨེ་སོ་སི་ཨེ་ཤན་གུན་ནི་ཞུས་པིན། ཉེ་ཞ་ངའི་ཁར་ཀ་ཊེག་ནི་ཀལ་མི་རིགས་ཏེ་ཀ་ཊེམ་པོ་ར་རི་བོར་ར་ན་ང་ཞའི་ཏམ་ཁ་ཏ་ཞུས་པིན་མ་ན་ཀགས་པོ་ཆེད་ན། ཏེ་མེན་ན་ཏེ་བོའི་ཀ་ཅི་ཚང་མ་ཅོས་སེ་སྤེས་ཏ་ན་ངས་ཨེག་ཛམ་པལ་ཅིག་ཅིག་ཞུས་ཉིན་དག། ཕིཊ་ནེས་ཝེན་སི་ཌེ་ཞག་ཅིག་ཅིག་ཡོང་ང་ཛད་དུག་གོང་ལེ། ཕིཊ་ནེས་ཤིག་ང་ཏང་ཞག་ཅིག་ཅིག་ཡོང་ང་ཞིག་ཉམ་པོ་ཚེར་པོག་མང་པོ་ང་ཞའི་ཊྲན་སི་པོར་ཊར་གུན་ལ་ནམ་བར་བིང་ང་ནོག་སི་རི་སི་ནང་ལེ། ཊེག་སི་པ་གུན་ལ་ང་ཏང་པེང་གོང་ཅིག་ནུབ་ར་ཞིག་བིང་ང་ནོག། ག་རི་ཞིག་ག་ཅན་ཌི་གར་ཊྲག་ཅིག་ཆ་ཅེས་བིང་ང་ནོག། ལེ་ཀིན་ཝེན་སི་ཌེ་ཞག་ག་སྲུང་དགོས་ཤེས་པའི་བཞག་སྟེ་ཁོ་ཏེ་ཞག་མ་ལྔ་བདུན་ནི་ནམ་བར་པོ་ཌྲོབ་ཅོས་ཏེ་ཏེ་ཕིཊ་ནེས་པོ་ཅོ་བ་ལ་དུག་ག་ནོག། ཨི་ཟུག་ཞིག་ང་ཏང་ཅོ་ཉན་ཅེས་མ་ནོག་ག། ཕིཊ་ནེས་པོ་ཡ་ཏོ་ཞག་ཏུང་ཅོ་ཨིན། ཡ་མ་ནེ་ངས་ཡང་ས་ཇེ་ཤན་ཅིག་ཅིག་ང་ཞའི་ནང་ང་བིང་ལེ། ཨོཕ་སི་ཛན་ང་ཏི་ལ་ག་ལ་ཟླ་ལྔ་པོ་མ་ན་ཡོད་དེ་ནོག། སྤེས་ཏང་ན་ང་ཏང་མར་ཆ་ཚུག་པ་ནོ་བེམ་བར་རི་སྟིང་ན་མར་ཆ་ཚུག་པ་ང་ཞའི་ག་ཏ་ཁུར་ཨིན་སམ། ལོ་གཅིག་གི་ང་ཞའི་རི་ནུ་ཝལ་ཕིས་བིས་ཅི་གོས་ནང་ཏེ་བོ་ཏང་ཨིན། ཏེ་ཀ་ན་ནོ་བེམ་བར་ན་མར་ཆ་ཚུག་པ་སུའི་ག་རི་ཕིཊ་ནེས་པོ་ཅེག་ཅོ་ཅེས་ཡོད་ནང་ཏེ་པི་རེཌ་ཙོགས་ཤིག་ན་སྒྱུར་ཐུབ་ཉན་ན་ང་ཏང་ལ་ག་པོ་སི་བལ་ཨིན་ནོག། ང་ཏང་སྐྱང་བཞུགས་ཏེ་ནོག། ཏེ་ནེ་ཡར་བི་ནང་ང་སུའང་དིག་ཀད་མེད་ད་ལ་འགྲུལ་ཉན་ཅེས་དུག་སམ་ཁན་ཙོགས་པོ། ཏེ་ན་ཙོགས་སེ་ང་ཏང་ཨའི་ཌི་ཡས་མ་མང་པོ་སྐྱེ་ཅེས་ཨིན་ཐིག་དུག། ཉམ་པོ་ཉམ་པོ་ཀེ་ན་ཙོགས་ལ་ད་ང་ཏང་ UT སོ་མའི་ནང་ང་ཏེ་ནེ་ག་ལེ་གུན་ང་ཏང་རང་ཨོ་ཕི་སར་སྐྱང་བཞུགས་སེ་ཡོད་པ་སང་ན་མི་གུན་ལ་མ་རེ་བ་མ་མང་པོ་ཡོད་ཐིག་དུག། ཏེ་བོའི་ཕི་ཡ་དག་ས་ང་ཞའི་ཊྲན་སི་པོར་ཊར་ཚང་མའི་ཕི་ཡ་ཊྲན་སི་པོར་ཊ་ཀམ་པི་ལེགས་ཤིག་ཙོགས་ཤིག་ང་ཏང་བམ་ག་ཊི་ཀ་ཅོས་ཏེ་ཡོད། ཏེ་ཀམ་པི་ལེགས་པོ་དག་ས་ཐལ་བའི་ནང་ང་ནང་ཏེ་ན་ཁྱིམ་ས་ནང་འགྲོ་བ་དུག་སྟངས་སེ་ནོག། ང་ཞའི་སམ་ཅི་དོང་ང་ཏང་པོ་ལི་སི་ཞིག་པི་ལན་ཞིག་གི་ནང་ཏེ་ནེ་ CC སཱབ་ནང་ང་ཏང་ UT ཐུགས་བསམ་ཞིག་སལ་ན་ཏེ་ཨེ་ལ་ཀ་བོ་མ་བདེ་མོ་ཞིག་ཌེ་ཝེ་ལོབ་ཅོས་ཏེ་པེ་སེན་ཇར་ཕེ་རེན་ལི་རིག་ཊུ་རིསྚ་ཨེ་ཀ་དུག་ནང་དུག་ཉན་ཅེས་ཤིག། ཏེ་ནེ་ཏེ་ཀ་ན་ང་ཏང་ཊྲན་སི་ཤན་ང་ཏང་ག་རི་ཚང་མ་ཧྲུལ་ཉན་ཅེས་ཤིག་ཆེད་ན་ཏེ་ནེ་ཏེ་གུན་ལ་མགྱོགས་པ་རིག་ང་ཏང་ཐུགས་བསམ་རིག་སལ་ཉན་ན་མ་བདེ་མོ་ཆགས་ཞུས་ཏེ་ཞུ་བ་ཕུལ་ཅེས་ཨིན། ད་སོང་གི་ཊྲན་སི་པོར་ཊ་ཌི་པཱརཊ་མེནཊ་ན་ཨི་ཤུ་ཅིག་ཅིག་མ་ནེ་ང་ཏང་དག་ས་ང་ལ་ཏེ་ནེ་ང་ཏང་ཚང་མ་ལ་ཤད་མང་ཉུང་ཐུགས་རྒྱུས་སང་ཡོད་འགྲོ། ཏེ་ཙོགས་ཨི་ཤུ་རིག་ཡོང་དུག་གི་སྐལ་ལ་སུན་མ་མང་པོ་འགོར་དུག་ཟེར་ཏེ་ང་ཏང་པེ་པར་ཙོགས་ཚང་མ་ཁེ་ཏེ་ནང་ཊའིམ་མི་ཀ་གྲུབ་པ་མི་རུག་པིན། ཏེ་ནེ་མ་ནེ་ཏེ་ཙོགས་མང་པོ་ཨི་ཤུ་དུག་པིན། ཏེ་ནེ་གཉིས་པ་ཡང་ང་ཏང་མ་ནེ་ཕག་སུབ་ནང་ང་ཏང་དག་ས་ཀ་རབ་ཤན་ཟེར་ནང་ཏེ་ཙོགས་ཨི་ཤུ་མང་པོ་ཞིག་ཡང་རེས་ཅོ་རུག་པིན། ཏེ་ནེ་ཨི་ཤུ་མང་པོ་ཞིག་ཁེ་ཏེ་ནང་ང་ཏང་ལའི་སེན་སི་ཨིན་འགྲོ་ང་ཏང་ཡ་པར་མིཊ་ཨིན་འགྲོ་ཡ་ང་ཏང་ཌ་རའི་ཝིང་ RC ཨིན་འགྲོ་ཏེ་ཙོགས་ཚང་མ་ང་ཏང་རི་ནིའུ་ཝལ་ལ་བཏང་སེ་སྟིང་ནེ་ཁེ་ཏེ་ནང་མ་ནེ་ལོ་གཅིག་གཉིས་འགོར་ཁན་ཏེ་ཙོགས་ཀེས་མ་ནེ་མང་པོ་ཁེ་ཏེ་ནང་ངེ་དུན་ལ་ལེབ། ཏེ་ནེ་ཏེ་ན་ཨི་ཤུ་ཚང་མ་ཁེ་ཏེ་ནང་ནང་བའི་ནང་བོར་ཏེ་ཁེ་ཏེ་ནང་ཏེ་ཚང་མ་ཀ་ཟུག་ག་ཨེ་ཌེ་རེས་ཅོ་ཨིན་ཚིར་ཚིར་ཚིར་ལ་ཏེ་ཙོགས་བསམ་པ་ཞིག་བཏང་སེ་ང་ཡི་ལས་ཅོས་པིན། ཏེ་ནེ་ཅ་ལག་ཅིག་དག་ས་ག་ལེ་ཟེར་ཁན་ཙོགས་ལ་ཁེ་ཏེ་ནང་ཏེ་ནེ་དག་ས་མང་ཆེ་ཚང་མའི་སང་ལ་ཏེ་ནེ་ཕག་སུབ་པོ་ཁེ་ཏེ་ནང་ཀ་ཟུག་ག་ཀམ་ཅན་ཏེ་ཙོགས་མེད་ཁན་ཅོ་ཨིན་ཏེ་ཙོགས་ཀ་མང་ཉུང་ཤད་ངེ་ཀོ་ཤིཤ་ང་རང་ལེ་ཝེལ་ཀ་མ་ཀོ་ཤིཤ་མང་པོ་ཅོས་པིན། ཤད་མང་ཉུང་ཙ་པིག་ཕ་རག་དག་ས་སོང་སྟེ་ཡོད་འགྲོ། ཏེ་ནེ་ཅ་ལག་གཉིས་པ་ཁེ་ཏེ་ནང་ང་ཏང་ཊྲན་སི་པོར་ཊ་ ཨིན་ན་ཟོ་དག་ས་པ་རའི་ཝེཊ་བི་ཀལ་ལག་མ་མང་པོ་ཡོད་དེ་ནོག། ངེ་ཞ་ཀ་མར་ཤལ་མ་ནེ་མེད་ཁན་ཚང་མེད་པང་ཁེ་ཏེ་ནང་། ཏེ་ནེ་ཏེ་ག་རི་ཚང་མའི་ཁེ་ཏེ་ནང་པེ་པར་ཚང་མ་ཊའིམ་ལི་ཀ་ཟུག་ག་སྒྲུབ་ཅིག་ཨིན། ཏེ་ནེ་ཏེ་ཀ་ཁེ་ཏེ་ནང་ང་མ་ཀོ་ཤིཤ་མང་པོ་ཅོས་པིན། ཏེ་ནེ་ཏེ་ནང་ནེ་ཅ་ལག་ཅིག་ཉིས་ཤིག་ངེ་ཟེར་ན་དག་ས་ཀ་ལེ་ཨི་ཀ་ཨི་ཤུ་ཅིག་ཉིས་ཤིག་རེས་ཅོ་རག་པིན། ཀི་ང་ཏང་ཨི་ཟུག་ཅ་ཌོ་ཀུ་མེནཊ་ཚང་མ་ཁེ་ཏེ་ནང་སིརཕ་སི་ཛན་མེད་པ་ཨོཕ་སི་ཛན་ན་ཅོ་ཉན་ཅེས་མ་ནོག་ཟེར་ཏེ། ཏེ་ཨི་ཤུ་ངའི་མ་མང་པོ་ཌིས་ཀས་ཅོས་པིན། ཏེ་ནེ་ངེ་ཞ་ཨོ་ཕིས་ན་ཁེ་ཏེ་ནང་ཀམ་སེ་ཀམ་ལེབ་ཅེས་མ་ནེ་ཚང་མའི་སང་ཀམ་ལེབ་ཅུག་ཅེས། ཏེ་ནེ་ཏེ་ཙོགས་ཀ་ཟུག་ག་ཅོ་ཨིན་ཟེར་ཁན་པོ་ཏེ་ང་ཟུག་ངའི་མང་པོ་ལས་ཅོས་པིན། ཏེ་ནེ་ངའི་དག་ས་ཏེའོ་ཅིག་ཅིག་ངའི་ཅོས་ཏེ་ཡོད། ཀི་པར་མིཊ་ཙོགས་པོ་ཁེ་ཏེ་ནང་5་ཡར་ན་ཁེ་ཏེ་ནང་རི་ནིའུ་ཅོ་ཅེས། ཏེ་ཀ་ནེ་ཁེ་ཏེ་ནང་ངེ་ཞ་ཨོ་ཕིས་ལ་སྐྱོད་ཅེས་ཏེ་མ་ནེ་པར་མིཊ་ངེ་ཞ་ཁེ་ཏེ་ནང་ཧར་སལ་རི་ནིའུ་ཅོ་ཛད་དུག། སོང་པ་པར་མིཊ་པོ་ཁེ་ཏེ་ནང་ལོ་5་བར་ལ་ང་ཏང་རི་ནིའུ་ཅོ་ན། ཏེ་ནེ་ངེ་ཞ་ལོ་2་འི་ནང་ལམ་པོག་ཅིག་མ་ནེ་པར་མིཊ་རི་ནིའུ་ཅོ་སྐྱོད་དགོས་ས་མ་ནོག། སོང་པ་ཏེ་ཀ་ནེ་ཁེ་ཏེ་ནང་ངེ་ཞ་ཨོ་ཕིས་ལ་སྐྱོད་ཅེས་པོ་ཁེ་ཏེ་ནང་ཏེ་ཀ་ནེ་བན་ཅིག་ཁེ་ཏེ་ནང་ངེ་སམ་ཁེ་ཏེ་ནང་ཀམ་སྐྱོད་ཅེས་ནོག། ཉིས་པ་ཅ་ལག་ཀ་ལེ་མོལ་ལ་རག་པིན་ཀི་ང་ཏང་ཕིཊ་ནེས་པོ་ཁེ་ཏེ་ནང་ཨོཕ་སི་ཛན་ན་ཅོ་ཉན་མ་ནོག་ཟེར་ཏེ། ཏེ་ཨོབ་ཤན་པོ་ང་ཨེགས་པི་ལོར་ཅོས་སེ་སྟིང་ནེ་ཁེ་ཏེ་ནང་ང་ཏེའོ་སོང་། ཀི་ཏེ་ན་ཏེའོ་བྲིས་ཏེ་ཡོང་དུག་ཀི་ཌོ་ཀུ་མེནཊ་ཅིག་ཨེགས་པ་ཡར་ཆ་སང་ང་ལ་ཙ་པིག་ཅིག་ང་ལ་མ་ནེ་ཅོ་ཉན་ན་མི་རུག། སོང་པ་ཌོ་ཀུ་མེནཊ་ངེ་ཞ་ཁེ་ཏེ་ནང་སུ་ཞིག་གི་ང་ཏང་ཕིཊ་ནེས་ཚང་མ་ཨེགས་པ་ཡར་ཁེ་ཏེ་ནང་དགུན་ལ་སྐྱོད་དུག། སུ་ཞིག་ཕིཊ་ནེས་ཚང་མ་ཁེ་ཏེ་ནང་ང་ཏང་ཟླ་6་གི་ནང་ཅོ་དགོས་པ་ཟེར་ན་མར་ཆ་ཨེ་པྲིལ་ལི་ནང་ཨེགས་པ་ཡར་སྐྱོད་དུག། སུ་ཞིག་གི་ཌོ་ཀུ་མེནཊ་ཁེ་ཏེ་ནང་ཇུན་ཇུ་ལའི་ནང་ཨེགས་པ་ཡར་ཆ་ནོག། སོང་པ་ཏེ་ན་ཊའིམ་ཅིག་ག་ཅོས་ཏེ་མ་ནེ་ཏེའོ་ཁེ་ཏེ་ནང་མ་ཨོབ་ཤན་མང་པོ་ཞིག་དུག་མི་རུག་པིན། ཏེ་ནེ་ཡང་ཀ་ལེ་མོལ་རག་པིན་ཁེ་ཏེ་ནང་ཉིས་པ་ཡང་ཅ་ལག་ཅིག་ཅིག་ངའི་མ་ཀོ་ཤིཤ་མང་པོ་ཅོས་སེ་སྟིང་ནེ་ཨིན་ན་ཞག་ཁ་ཅིག་ཨིན་ན་སི་ཊར་ཊ་ཆ་ཅེས་ཅ་ལག་ཅིག་ཅིག་ཁེ་ཏེ་ནང་དག་ས་ཕིས་ཀང་ཅེས་ཅ་ལག་ཅིག་ཅིག་མ་ཨི་ཤུ་ཆེན་མོ་ཞིག་དུག་པིན། ཏེ་ནེ་ཕིས་ཀང་ཅེས་པོ་དག་ས་ཀ་སྐྱོད་པ་ཟེར་ན་ཏེ་ནེ་མི་མང་པོ་ཞིག་ངའི་ཕིས་ནེན་ཅེས་ཟེར་ན་ཁེ་ཏེ་ནང་ཨ་ཟུག་ཨང་ཏེ་ན་ཨིན་གེཇ་ལུས་དུག་པིན། ཉམ་པོ་ཏེ་ཕིས་ཀང་ཅེས་ཟེར་ན་ཁེ་ཏེ་ནང་མ་ཨི་ཤུ་མང་པོ་དུག་པིན། ཟེར་ལེན་མང་པོ། ཏེ་ནེ་མི་མང་པོ་ཞིག་ཁེ་ཏེ་ནང་ཏེའང་ཨི་ཤུ་མང་པོ་ཞིག་བིང་ངེ་དུན་ལ། ཀི་ང་ཏང་རེ་ཇིས་ཊྲེ་ཤན་ཕིས་ཊོ་ཊལ་ཁེ་ཏེ་ནང་25,000་ཙོགས་ཤིག་བེ་ཀལ་ཞིག་གི་ཆ་ན་ངས་30,000་བཏང་སྤིན་ཟེར་ཁན་ཙོགས་ཤིག། ཅི་ཅིག་ལ་བོར་ཏེ་སྐྱོད་པིན་ཡ་ཅི་ཅིག་ལ་བཏང་སྤིན་ཟེར་ཁན་ཙོགས་ཤིག། སོང་པ་ངས་ཏེའོ་སམ་ཁེ་ཏེ་ནང་གལ་ཏེ་ཕིས་པོ་ཁེ་ཏེ་ནང་ང་ཏང་ཨོན་ལའིན་ཀང་ཅེས་ཅོ་ན་ཏེ་ནེ་ཏེ་ཨོབ་ཤན་པོ་མ་ནེ་མེད་ཁན་ཆ་ཅེས་ནོག། ཏེ་ཟེར་ལེན་པོ་ཨི་ཤུ་མ་ནེ་མེད་ཁན་ཆ་ཅེས་ནོག། ཡང་ཉིས་པ་ཁེ་ཏེ་ནང་ཏེ་ནེ་ངའི་ཨོ་ཕིས་ལ་ཀ་ཟ་ཅིག་མི་མེན་པ་ཝར་ང་ཡ་ཏེ་ཨ་ཟུག་ཕིས་ཚང་མ་ཇ་མ་ཅོ་ཨིན་གེཇ་ཅོ་གོས་ས་ཏེ་མེན་པ་ཝར་མ་ང་ཡ་ཀམ་ཆ་ཅེས་ནོག་སོང་པ། ཏེའོ་ང་ཡ་དག་ས་NIC་ཧེ་དྲ་བཱད་ནང་པོ་སྤེ་ར་བཏང་ཡོད། ཏེ་ནེ་ཏེའོ་ཁེ་ཏེ་ནང་ཏེ་སིས་ཊམ་པོ་ང་ཡ་ཊེས་ཊིང་ག་དག་ས་འགྲུལ་ཨིན་ཡོད། སོང་པ་ཨིན་ན་ཧབ་ཏ་ཅིག་ཡ་15་ཌེ་ཞིག་ཨིན་ན་ཁེ་ཏེ་ནང་ཏེ་ཙོགས་སིས་ཊམ་ཅིག་ཨེག་ཊི་ཝེཊ་ཆ་ཅེས་ཡོད། ཀ་བོ་ཁེ་ནེ་ཨོན་ལའིན་ཕིས་པོ་ཅི་ཕིས་ཨིན་ན་ཅའེ་ལའི་སེན་སི་ཨིན་འགྲོ་ཅའེ་པར་མིཊ་ཨིན་འགྲོ་ཅའེ་ང་ཏང་RC་རི་ནུ་ཝལ་ཕིས་ཚང་མ་ཁེ་ཏེ་ནང་ཨོན་ལའིན་རང་རང་ཁམ་པ་ནེ་སྐང་ཉན་ཅེས་སི་པྲོ་བི་ཞན་པོ་སི་ཊར་ཊ་ཆ་ཅེས་ཡོད། मेरा ट्रांसपोर्ट से डायरेक्टली ऑफिशियली तो कोई बहुत ख़ास नाता नहीं है, बट मैं समझता हूँ कि लद्दाख में कोई ऐसा डिपार्टमेंट या कोई ऐसा अंश नहीं है हमारे समाज का जो कि टूरिज़्म से नहीं जुड़ा है। और पिछला जो 1-1.5 साल कोविड के वजह से जो चुनौतियाँ और परेशानियों का सामना करना पड़ा, मुझे लगता है सबसे ज़्यादा अगर किसी ने इस चुनौती की वजह से कठिनाई झेली है, वो उसमें ट्रांसपोर्ट डिपार्टमेंट है। और व्यक्तिगत रूप से मुझे लगता है कि हमारे जो टैक्सी ड्राइवर्स हैं, हम लोग एक कैलकुलेशन करते थे, मुझे नहीं पता कि आंकड़े कितने सही हैं। हम लोग कहते थे कि जो टैक्सी ड्राइवर है, वो औसत एक सीज़न में 3 या 4 लाख रुपए कमाता है, उसी में से वो अपना EMI देता है, उसी में से अपना खर्चा करता है और सेविंग ऑलमोस्ट ना के बराबर रहता है। और मुझे लगता है पिछले एक साल में वैसे तो समाज के हर अंग ने कोविड के वजह से नुकसान झेला है, बट क्योंकि मैं टूरिज़्म डिपार्टमेंट देखता हूँ, मुझे लगता है कि हमारे जो टैक्सी ड्राइवर्स हैं, उन्होंने एक्चुअली बहुत ही कठिनाइयों का सामना किया है। जहाँ जहाँ हमको मौका मिला है, क्योंकि मेरे पास स्वास्थ्य विभाग भी है और बीच में एक समस्या ये आ गया था कि हमको बहुत जल्दी हम लोगों को एम्बुलेंसेस चलाने के लिए ड्राइवर्स की ज़रूरत थी, और ये बात लेह और कारगिल दोनों में था। तो हम लोगों ने ये निर्णय लिया था बहुत ही जल्दी, शायद इसको निर्णय लेने में हमें कोई संकोच भी नहीं था, कि हमारे जो टैक्सी यूनियन है उनको अप्रोच करके हम लोग 20 या 25 के लगभग एम्बुलेंसेस नहीं चल रहे थे, उसमें हमारे शायद मुझे लग रहा है कि अभी भी आज भी हमारे टैक्सी यूनियन के जो ड्राइवर्स हैं वही हमारे एम्बुलेंसेस चला रहे हैं। और यही बात कारगिल में भी थी। जिस तरह से टूरिज़्म डिपार्टमेंट में क्वेरीज आ रहे हैं, चाहे होटेलियर्स हो या हमारे ट्रैवल एजेंट्स हो, उससे कहीं एक आशा जागी है। और वो ये लग रहा है कि जो आने वाला सीज़न है, और आपको पता ही है कि जो खरदुंगला वाला ज़ोजिला का रोड है, वो लगभग खुल चुका है और ऑफिशियली बहुत जल्दी हम लोग उसे खोल देंगे। तो सीज़न इस बार हो सकता है लगभग एक महीने पहले शुरू हो जाए। तो मैं उम्मीद करता हूँ जो पिछला एक डेढ़ साल हम लोगों के लिए बहुत बुरा बीता है, वो आने वाले जो सीज़न है, जिस तरह से क्वेरीज आ रहे हैं, मैंने कहा, मुझे लग रहा है कि हम उन पूरे नुकसान को जहाँ तक हो सके भरपाई करेंगे। एक मुद्दा जिसके संबंध में मैं बात करना चाहूँगा, ऑनरेबल सीसी साहब से भी कल हम लोगों ने बात किया था, वो है मेंटल हेल्थ। ये एक ऐसी बात है जिसके बारे में कोई बोलता नहीं है। जब आपके सामने आपके आय का स्रोत बिल्कुल ही बंद हो जाए, टूरिस्ट नहीं आ रहा, आपको पता है करीब 3,20,000 जो हमारा हाईएस्ट फिगर था टूरिज्म का, इस साल हम लोग 10,000 टूरिस्ट भी यहाँ पर नहीं ला पाए हैं। तो स्वाभाविक है कि कहीं ना कहीं इमोशनल लेवल पे हम लोग थोड़ा सा कमज़ोर हो जाते हैं। मुझे लगता है कि यही समय है कि हम लोग आपस में एक दूसरे से बात करें। जिस तरह से आज का ये गैदरिंग हो रहा है, मुझे लगता है कि और भी ऐसे गैदरिंग्स होने चाहिए, क्योंकि जैसे अंग्रेज़ी में कहते हैं, it's very important to vent your emotions। तो जो हमारे इनसिक्योरिटीज़ है, हमारे डर है, उन सबको अगर हम लोग अपने आपस में शेयर नहीं करेंगे, और लद्दाख जैसे समाज में, जहाँ समाज अपने में एक परिवार है, तो मुझे लगता है कि इसके नुकसान हो सकते हैं। तो मैं ये आपको ये कहना चाहूँगा, बल्कि मैं तो ऑफर भी कहता हूँ, हमारे यहाँ पर एक साइकोलॉजिस्ट है, एक साइकेट्रिस्ट है, उनसे मैं जब जब आंकड़े लेता हूँ तो मुझे ये पता चलता है कि पिछले कुछ महीनों में हमारे यहाँ पर मेंटल हेल्थ के इश्यूज़ काफ़ी बढ़े हैं और उसमें हमारे हर वर्ग के लोग हैं। तो मैं आप लोगों से ये निवेदन करूँगा कि अगर आपको कहीं लगता है कि हेल्थ डिपार्टमेंट ऐसे समय में आप लोगों के साथ आके काउंसलिंग कर पाए या कुछ हम थेरेपी सेशंस कर पाए, वो भी मुझे लगता है कि इन चीज़ों से भी हमको दूर नहीं जाना चाहिए। तो इसमें पूरे स्वास्थ्य विभाग का आपके सामने पूरा सहयोग रहेगा और मुझे उम्मीद है कि आने वाले सीज़न में हमारा पूरा लद्दाख, लेह, कारगिल और ख़ासकर हॉस्पिटैलिटी सेक्टर, जिसमें हमारे होटल्स हैं, हमारे ट्रैवल एजेंट्स हैं, हमारे ट्रांसपोर्ट एसोसिएशन के हमारे मेंबर्स हैं, उन सबको एक अच्छा बिजनेस मिलेगा और जो पिछले डेढ़ साल का नुकसान हुआ है उसकी भरपाई हो पाएगी। पुनः मैं आप लोगों को धन्यवाद देता हूँ बुलाने के लिए। Thank you. ཨིན་ན་ཟུག་ད་དག་ས་རྡོ་རྗེ་དབྱངས་ཕྱུག་ས་བའི་ཞུ་བ་ཙོགས་ལ། ང་ཏང་ཨི་ཙོགས་མི་ཊིང་ངུ་ནང་སྣང་མེད་མཛད་དགོས་ཤེས་མ་ནོག་བསམ་མ་རག། ང་ཏང་ཨི་ཇེ་ཨིན་བི་ཊེ་ཤན་ཅིག་སལ་ཏེ་ཡོད་ན་ངའི་ཁ་ལེ་ན་ང་ཨི་ན་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཁག་ཁུར་པ་ཨིན་འགྲོ། ཡང་ད་ཌིས་ཊྲིག་གི་ཁག་ཁུར་པ་ཨིན་འགྲོ། ཨི་ཙོགས་མི་ཊིང་ངུ་ནི་ནང་ཐུག་ཤེས་པོ་ངའི་ཁ་ལེ་ན་ཁག་ཅན་སོང་སྟེ་ནོག། ཅི་ཟེར་ན་ཐེ་ཚོམ་མང་པོ་ཞིག་ང་ཏང་མདུན་ལ་ཐུག་སྟེ་མཉམ་པོ་འདུག་སྟེ་ང་ཏང་སྤེ་ར་མ་བཏང་ན་དེ་ཐེ་ཚོམ་ཀུན་སེལ་ཅེས་སི་ཕི་ཡ་མ་འོ་བརྒྱལ་ཅིག་ང་ཏང་སྟིང་ནེ་མཐོང་འདུག། སོང་པ་སང་ཨི་ཙོགས་སྣང་མེད་ཅོ་ཅེས་པོའང་ང་ཏང་སྐྱོ་མེད་སྤེ་ར་ཨིན་ནོག། ཧ་ལང་ཀི་དེ་རིང་ཨི་ཀ་ང་ཏང་ཀོན་སརན་ཀོ་མི་ཤི་ནར་སེཀ་རི་ཊ་རི་ཀ་བོ་ཊྲན་སི་པོར་ཊ་ནེ་མཉམ་པོ་འབྲེལ་བོ་ལ་ཁོང་ནི་ཀ་སྐྱོད་དགོས་ཤེས་པོའང་ཁག་ཅན་སོང་སྟེ་ནོག། ཨེས་ཨེས་པི་ས་བང་ཨི་ཀ་སྐྱོད་དགོས་ཤེས་པོ་ཁག་ཅན་སོང་སྟེ་ནོག། ཌི་སི་ས་བང་ཨི་ཀ་སྐྱོད་དགོས་ཤེས་པོ་ཁག་ཅན་སོང་སྟེ་ནོག། ཨ་རིང་སྐྱང་ཁོང་ནི་ཁོ་རང་ནི་ཡང་པྲེ་ཡར་ཨེན་གེཇ་མེན་ཊ་གལ་ཏེ་སི་ཀ་ལུས་ཏེ་ཡོད་ན་དེ་བས་བྱས་ཏེ་ཡང་སྐྱོད་མ་ཐུབ་པ་ཨིན་འགྲོ། ཨ་རིང་སྐྱང་སྟིང་མ་ནེ་ཨི་ཙོགས་ང་ཏང་སུ་ཞིག་ལ་དྭགས་སི་ནང་ཀོ་ཅི་ཀོ་མན་ཨི་ཤུ་ཞིག་ཡོད་ན་དེ་སི་རིབ་ཊྲན་སི་པོར་ཊ་ཅིག་པོ་མན་པ་ཡང་ཨི་ཤུ་མང་པོ་རིག་ཡོང་འདུག། གང་ནེ་ན་ང་ཏང་མཉམ་པོ་ཊེ་བལ་ལི་ཀ་འདུག་སྟེ་ང་ཏང་ཞལ་ཏ་རིག་མ་བཏང་ན་དེ་བས་ཀ་ནེ་ང་ཏང་སྟིང་ནེ་གྱོང་མ་མང་པོ་ཆེན་མོ་ཞིག་སླེབས་འདུག། དེ་ནེ་དེ་བོ་ང་ཏང་པུ་ར་ལ་དྭགས་སི་ང་ཏང་མི་མང་ཚང་མའི་ཀ་གནོད་སྐྱེལ་ང་ཏང་སླེབས་ཅེས་སི་དེ་ཙོགས་སྤེ་ར་རིག་ཡང་དེ་ན་བིང་འདུག། ཨ་རིང་སྐྱང་དེ་རིང་ང་ཏང་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་རི་པྲེ་ཟེན་ཊེ་ཊིབ་ཞུ་ནང་ཨི་ཀ་ཀ་རིག་འཛིན་བསམ་འཕེལ་སྐྱོད་དེ་འདུག། ཁོང་ན་ང་ཏང་ཐུགས་རྗེ་ཆེ་ཞུ་ཨིན། ང་ཏང་རང་མི་ནོག། སོང་པ་སང་ངེ་ཞེ་འོ་བརྒྱལ་ནུ་ཁོང་ནེ་ང་ཏང་ཁོ་རང་ནེ་ཀ་ལི་གི་ནང་ཁུ་ག་བོར་ཏེ་ངེ་ཞེ་སྐལ་ལས་བར་དོ་སེལ་ཅེས་སི་བརྩོན་འགྲུས་ཁོང་ནེ་ཡང་མཛད་ཅེས་ཟེར་ནོག། ང་ཏང་ཚང་མ་རེ་བ་ཡོད་དེ་ཡང་ནོག། དེ་ནེ་དེ་ན་ཙོགས་ལ་ ལ་དྭགས་རང་སྐྱོང་ཚོགས་པའི་ཕྱོགས་ནས་ཡང་ངེད་ཅག་དེ་ན་ལུ་ཁེལ་ཕུལ་ལད། ངེད་ཅག་ཅི་ཞིག་དག་ས་ཡིན་ན་ངེད་ཅག་ཀི་པོའིནཊ་ཞིག་ང་ཏང་ངེད་ཅག་དག་ས་ཡི་ག་བོར་ཏེ་ནོག་ང་ཅག་མདུན་ལ་ཡང་དེ་ན་ཙོགས་ས་དག་ས་ཡི་སང་སྔོན་ལ་རྡོ་རྗེ་དབྱངས་ཕྱུག་ས་པའི་ཞིབ་གསལ་ངེད་ཅག་འོ་བརྒྱལ་སྔོན་ང་ཏང་མདུན་ལ་བོར། དེ་འོན་ང་ཅག་བརྩོན་འགྲུས་བཅོས་ཏེ་ཏན་ཏན་ང་ཏང་སེལ་ཅེས་སི་ང་ཅག་བརྩོན་འགྲུས་བཅོན། ངེད་ཅག་ཝིན་ཊེཇ་ཨི་ཤུ་ཟེར་འགྲོ། ང་ཏང་ཡུལ་མ་རྙིང་པ་ཨི་ཤུ་ཞིག་འདུག། ཨ་རིང་སྐྱང་ཝིན་ཊེཇ་ཨི་ཤུ་ག་ཀའུན་སིལ་ལི་ཕྱོགས་ནས་ཡང་དེ་ཡག་ང་ཅག་བྲིས་ཏེ་བཏང་སྟེ་ཡོད། ལྡི་ལི་ཡ་ཆ་ཙ་ནས་ང་ཅག་ཨི་ཤུ་སོང་ནི་ཀ་ང་ཅག་མང་པོ་ཌིས་ཀ་ཤན་བཅོས། ཨེམ་པི་ས་བའི་ཨི་བའི་ཀ་ཕྱག་ལས་མ་ཧྲན་ཏེ་མཛད་དེ་གནང་ཡོད་དེ་ནོག། ངེ་ཐུབ་ཅིག་རང་ཨེམ་པི་ས་བ་ནང་མཉམ་པོ་སྤེ་ར་སོང་ངེད་ཅག་ཌེ་ལི་གེ་ཤན་ཅིག་ཀའུན་སིལ་ལ་སྐྱོད། ཁོ་ནས་ཡང་པུ་ར་དེ་ན་ལུ་ཁེལ་བཏང་རག་པིན་གི་ཡོ། ནེགསྚ་ཐོ་རེ་ང་ཏང་པར་ལི་མེནྚ་ནི་སེ་ཤན་ཆ་ཙ་ནས་ང་ཏང་MOD ནང་མཉམ་པོ་ང་ཏང་ཡོ་ཊེག་ཨབ་བཅོས་ཏེ་ངེད་ཅག་ཝིན་ཊེཇ་ཨི་ཤུ་ཡང་ང་ཏང་མེད་མཁན་བཅོན་ཟེར་མཁན་པོ། སྐོར་ལ་ང་ཅག་ཕོན་བཏང་སྤིན། ང་ཅག་ཡང་ཁོང་ན་ཞུ་བ་ཕུལ་པིན། ཁོང་ནས་ཡུ་བའི་ཀ་ང་ཅག་བསྟན་ཟེར་ཏེ་ཁོང་ནས་ཞུ་བ་རག་པིན། ཡིན་ཀྱང་ང་ཏང་ལྡི་ལི་ཡ་ཊེག་ཨབ་བཅོ་དགོས་ཤེས་འདུག། ཅི་ཟེར་ན་ཡི་ཝིན་ཊེཇ་ཆེ་ཏེ་ང་ཏང་ལྡི་ལི་ནས་མི་ནིས་ཊྲི་ནང་ནས་པཱས་སོང་སྟེ་ཡོང་འདུག་ཞུ་བ་རག། ཡིན་ཀྱང་ངེད་ཅག་ཤ་ཡད་བཱས་པོ་ནས་ཏེ་ད་ན་ནིང་ཨེམ་པི་ས་བའི་ཏེ་ངེད་ཅག་སྐལ་ལས་བར་དོ་ངེད་ཅག་མེད་མཁན་བཅོས་ཏེ་ཝིན་ཊེཇ་པོ་ཙིག་ཅིག་ཨེགས་ཊེན་ཤན་བཏང་སྟེ་ཡོད་ཞུ་བ་རག་པིན། སོང་པ་ཡང་ཅི་ཞིག་ཡོད་དོ་ཁེར་རེ་ཙོགས་ཝིན་ཊེཇ་ཨི་ཤུ་སྔོན་ཡང་ད་རུང་ལུས་ཏེ་ཡོད་ན་ང་ཏང་མེད་མཁན་བཅོ་ཅེས་སི་ང་ཏང་བརྩོན་འགྲུས་མཛད་དེན། ཏེ་ནེ་བ་ཀི་ང་ཏང་ཅེག་པོསྚ་སྔོན་ནི་དག་ས་སྤེ་ར་ཞིག་བིང་ང་རག། དུས་རྒྱུན་ཡང་ཅེག་པོསྚ་ཏེ་ཀ་ང་ཏང་ཨེ་ཟུག་གི་ཤུ་ཞིག་བིང་གི་ཡིན་ན་ང་ཙིག་ངའི་ཁྱལ་ལེ་ན་ང་ཏང་ཀི་ལེ་རི་ཊི་ཡོད་མེད་མཁན་ཅིག་ཙོགས་ཤིག། ཡིན་ན་ཌི་སི་ཟབ་ནང་མཉམ་པོ་དངུལ་ནི་བུད་ཀ་ནེ་ལོང་ནེ་ནང་ང་ཏང་མི་ཊིང་མང་པོ་སོང་སྟེ། དེ་ཡ་གང་ཨི་ཤུ་ཞིག་ང་ཏང་སྤེ་ར་བིང་། སོང་པ་སང་ངའི་ཁྱལ་ལེ་ན་ང་ཅེག་པོསྚ་པོ་ང་ཏང་ཨི་ཀ་མི་མང་ལ་ནགས་ལྟ་ན་ལ་ང་ཏང་མ་ཅོ་ནོག། ཀ་པྲོ་ཇེག་ཤན་པོ་ང་ཏང་གཞུང་གཞུང་བ་ཨི་ཟུག་རིག་གང་ང་ཏང་ཆ་རུག་པིན། ང་ཏང་རྒྱུས་སེ་ནོག་ཨི་ཅེག་པོསྚ་པོ་ང་ཏང་འོས་སྡོམ་ཡོད་པ་སང་ཅིག་ད་ངེད་ཅག་རང་ཊྲན་སི་པོརྚ་ངོ་ནི་དེ་ངེད་ཅག་ཊྲན་སི་པོརྚ་དེ་ནམ་བར་རིང་སིས་ཊམ་ཅིག་ཡོང་འདུག། དེ་འོན་ཅེག་ཅོ་ཅེས། གཉིས་པ་དག་ས་ཨི་ལ་དྭགས་གཅིག་པོའི་ནང་མན་པ་ཅའི་ཏེ་ཧི་མ་ཅལ་ཨིན་འགྲོ། ཨི་ཝན་ཀ་ཤི་མིར་ནང་ཨིན་འགྲོ། ཡང་ཨུ་ཏྲ་ཁཱནྜ་ནང་ཨིན་འགྲོ། སི་ཊེཊ་མང་པོའི་ནང་ཡོང་འདུག་པ་གི་ང་ཏང་ལོ་ཀལ་ཊྲན་སི་པོརྚ་ངོ་ན་ང་ཏང་པི་ཕེ་རེནས་བཏང་སྟེ་མ་ནེ་ང་ཏང་ཉན་ཅེས་ཨིན་མ་ནོག་ཟེར་ཏེ། ནེ་ཤ་ནལ་ཧའི་ཝེ་ཀ་ང་ཏང་དགག་བྱ་བཏང་ཉན་ཅེས་མ་ནོག། མ་གར་ནེ་ཤ་ནལ་ཧའི་ཝེ་ཀ་ནེ་ནང་ཁུ་ཨིན་ཊི་རི་ཡར་ཇ་ག་འོ་ནེ་ན་ཆད་ན་ལོ་ཀལ་ཨིན་ཊ་རེསྚ་པོ་ཁག་ཅན་བོར་ཏེ་ང་ཏང་དེ་བོའི་ཀ་ལོ་ཀལ་ང་ཏང་ཊྲན་སི་པོརྚ་ངོ་ན་ག་ཟུག་ཡོང་སྒོ་ང་ཏང་སྤེལ་ལེན་ཟེར་མཁན་པའི་དེ་ཟུག་བསམ་པ་རིག་ཁུར་ཏེ་ང་ཏང་དེ་ཙོགས་ཅེག་པོསྚ་ཅོ་ཅེས་པོ་ཛ་རུར་ཡང་ཆ་རུག། I would like to request you all, on behalf of the transport community, to extend your support and cooperation, because what I feel is, during the COVID time, the most suffered society or the community, I think, is the people belonging to the transport community. So I once again would like to request you all to kindly support under your capabilities and your power, and all the support we need is from the council and administration.